ກງໜໍ່ໄມ້ນີ້ບໍ່ມີໜ້າໃດແຊບເທົ່າໜ້າໜາວລະພີ່ນ້ອງ. ສ່ວນໂຕຂ້ອຍນີ້ໂຄດມັກເລີຍເນາະ ແກງໜໍ່ໄມ້ໜ້າໜາວ ເປັນອີ່ຫຍັງທີ່ຄືວ່າແຊບເອົາແທ້ເອົາວ່າ ຫຼືວ່າມັນເປັນເພາະວ່າໜໍ່ໄມ້ມັນໝົດບໍ ມັນຫາຍາກ ຫາຊື້ຍາກຈັ່ງຊີ້ ຕາມບ້ານນອກຄອກນາຈັ່ງຊີ້ນະ ມັນບໍ່ຄ່ອຍມີ. ມັນກໍຈະມີແຕ່ບາງອັນ ໃນເມືອງບາງຕະຫຼາດທີ່ວ່າເປັນໜໍ່ໄມ້ທີ່ວ່າເຂົາຂາຍເປັນຖົງໃຫຍ່ຈັ່ງຊີ້ ແຕ່ວ່າມັນເກົ່າມັນກໍບໍ່ຢາກແຊບເດ້. ແຕ່ວ່າອັນນີ້ເປັນໜໍ່ໄມ້ສົດໆ ໄດ້ຊື້ຈາກຕະຫຼາດມາເປັນແໜງມານະພີ່ນ້ອງ. ແໜງມັນຊື້ມາ 50 ບາດ ເຫັດຟາງ 50 ບາດ ໝາກອຶກໍ 20 ບາດ ຫຼືວ່າ 20 ບາດນະພີ່ນ້ອງ. ເອົາມາສ້ອມແຊມອອກ ແລ້ວໃສ່ຜັກອີ່ຕູ່ ມື້ນີ້ບໍ່ມີຜັກຂາກໍຜັກຂະແຍງ ແຕ່ກໍບໍ່ເປັນຫຍັງເນາະ ແກງໜ້າໜາວນີ້ໃສ່ຫຍັງກໍແຊບເບິດຫັ້ນລະ. ເວົ້າງ່າຍໆຊະ ອັນໃດໄດ້ຊື້ແພງນີ້ແມ່ນແຊບ ແຕ່ວ່າຖາມວ່າແພງບໍ່ ມັນກໍບໍ່ແພງດອກ 50 ບາດນີ້ກໍຖືວ່າໄດ້ຫຼາຍເຕີບຢູ່ແຫຼະນີ້ເນາະ ເພາະວ່າແມ່ເຖົ້າລາວຂາຍ ລາວວ່າ 50 ບາດຈັ່ງຊີ້ ຂ້ອຍກໍຊື້ນຳລາວມາເຮັດເນາະ. ເຫັດຟາງນີ້ກໍພໍດີແຊບເລີຍ ເປັນດອກຕະມຸຕະມິນະ ແກງໜໍ່ໄມ້ໃສ່ເຫັດຟາງນີ້ກໍແຊບຂຶ້ນມາເປັນອີກແບບໜຶ່ງ ພິເສດອີກເດ້. ຂ້ອຍນະ ຂ້ອຍມັກແບບນັ້ນພີ່ນ້ອງ. ດອກໝາກອຶນີ້ເອົາມາໃສ່ແກງໜໍ່ໄມ້ນີ້ຫວານໆເດ້ ຫວານກວ່າແບບວ່າໃສ່ໝາກມັນອີກນະ ແຕ່ວ່າຂ້ອຍຊິໃສ່ທັງໝາກທັງມັນດອກມັນນັ້ນລະມື້ນີ້ເນາະ ເພາະວ່າຊິຈັດໜັກຈັດເຕັມເລີຍ. ອັນທີ່ຈິງຊິແກງໃສ່ຫອຍນັ້ນນະ ແຕ່ວ່າຫອຍນີ້ເອົາໄປແຄະ ເອົາໄປລ້າງທຳຄວາມສະອາດລຽບຮ້ອຍແລ້ວນະພີ່ນ້ອງ. ລ້າງທຳຄວາມສະອາດທຸກຢ່າງແລ້ວ ແລ້ວຂ້ອຍຊິມາຫັ້ນອອກເນາະ ໝາກອຶນະ. ໝາກອຶນ້ອຍນີ້ມັນຂໍ້ເສຍຢ່າງໜຶ່ງຄືເວລາເຮົາລ້າງບໍ່ດີນະ ມັນຊິມີຫີນຫຼືວ່າຊາຍຕິດຢູ່ ເວລາເຮົາກິນເຂົ້າໄປ ໄປຫຍ້ຳເຈີນີ້ເປັນອີ່ຫຍັງທີ່ແບບເສຍອາລົມຂະໜາດເລີຍເດ້. ເຫັດຟາງອັນໃດໃຫຍ່ຂ້ອຍກໍຊິມາຜ່າເຄິ່ງອອກເນາະ. ຜັກອີ່ຕູ່ກໍສ້ອມແຊມເອົາຕາມທີ່ເຮົາມັກເລີຍໆ. ຖ້າມີຜັກຂະໃສ່ນີ້ແຮງແຊບເດ້ ແຕ່ວ່າບໍ່ມີ ໜ້າໜາວນີ້ຫາຜັກຂະຍາກໆ ແຖວຂ້ອຍຢູ່ນັ້ນນະພີ່ນ້ອງເອີຍ. ອັນນີ້ຕົ້ມໃສ່ເຕົາຖ່ານ ແຕ່ວ່າຖ້າຢາກໃຫ້ມັນຈືດຫຼືວ່າຈາງໄວ ໃສ່ຜົງນົວກັບນ້ຳຕານລົງໄປໂລດພີ່ນ້ອງ ບໍ່ດົນດອກ ມັນກໍຈືດເອງນັ້ນລະ. ປິດຝາໄວ້ ພໍລໍໃຫ້ມັນສຸກ ແລ້ວກໍລ້າງນ້ຳອອກ ມາຕຽມແກງໄດ້ເລີຍ. ນ້ຳທີ່ມັນເປັນກ້ອນໆ ຫຼືວ່າກ້ອນນ້ຳແຂງ ຄືນ້ຳສະຕັອກເດີພີ່ນ້ອງເດີ. ຂ້ອຍແຊ່ແຂງໄວ້ ເວລາມາເຮັດກິນຊິເອົາມາໃສ່ນີ້ແຊບຂະໜາດເລີຍ. ນ້ຳຢານາງ ແລ້ວກໍໃສ່ໜໍ່ໄມ້ ໃສ່ບັກອຶລົງໄປ. ບັກອຶນີ້ມັກຕອນໃຫຍ່ກໍເຮັດຕອນໃຫຍ່ເນາະ ເຮັດຕອນນ້ອຍກໍໄດ້ ຜູ້ໃດມັກແບບໃດກໍເຮັດເອົາໂລດ. ໃສ່ເຫັດຟາງລົງໄປບາດນີ້ ໃສ່ໝາກພິກຕຳທັງຕຳທັງດູກໂດດ ນຳຈັດໜັກຈັດເຕັມ ແລ້ວກໍໃສ່ນ້ຳປາແດກພູແສງຈັນພີ່ນ້ອງ. ໃສ່ກະປິລົງໄປໜ້ອຍໜຶ່ງ ແກງໜໍ່ໄມ້ໃສ່ກະປິນະ ມັນຈະໄດ້ຄວາມຫວານ ແລ້ວກໍຄວາມຫອມອີກແບບໜຶ່ງເດ້ພີ່ນ້ອງ. ຜູ້ໃດບໍ່ເຄີຍເຮັດລອງໄປເຮັດເບິ່ງເດີ. ໃຫ້ມັນເດືອດ ຫຼືວ່າໃຫ້ໝາກອຶສຸກ ເຫັດຟາງສຸກຈັ່ງຊີ້ ກໍໃສ່ເຂົ້າເບືອລົງໄປ. ເຂົ້າເບືອກໍຫຼາຍຄົນຄືຊິຮູ້ເນາະ ກໍຄືເຂົ້າໜຽວທີ່ແຊ່ແລ້ວກໍຕຳໃຫ້ມັນລະອຽດລະພີ່ນ້ອງ. ແລ້ວກໍໃສ່ເປັນຫອຍລົງໄປບາດນີ້ເນາະ. ຫອຍນີ້ຂ້ອຍລ້າງທຳຄວາມສະອາດໄວ້ລຽບຮ້ອຍລະ. ໃສ່ຫອຍລົງໄປ ແລ້ວກໍໃສ່ຕາມດ້ວຍດອກໝາກອຶ ໃສ່ຜັກອີ່ຕູ່ລົງໄປພີ່ນ້ອງ ຫອມຫວຍໆໂລດ. ເສຍດາຍແຕ່ບໍ່ມີຜັກຂະແຍງກັບຜັກຂະໃສ່ຕື່ມດອກເນາະ. ແກງໜໍ່ໄມ້ນີ້ມັນມາເຮັດກິນເອງ ສ່ວນອັນນີ້ໝູທອດເດ ມາເຮັດໃຫ້ເຮຍເພິ່ນ ເພິ່ນບໍ່ມັກແກງໜໍ່ໄມ້ ຫຼືວ່າອາຫານບ້ານໆຈັ່ງຊີ້ນະ ກິນແຕ່ໝູທອດຫັ້ນລະ. ຂ້ອຍນີ້ແມ່ນບໍ່ເບິ່ງໂລດ ຄັນມີແກງໜໍ່ໄມ້ໝໍ້ບັກໃຫຍ່ປານນີ້ນະ ຊີມເບິ່ງລົດຊາດ ຖ້າມັນໂອເຄແລ້ວກໍຕັກເສີບໄດ້ເລີຍພີ່ນ້ອງ. ເອົາເຂົ້າໜຽວມາຄຸຍກິນກໍໄດ້ເນາະ ຫຼືວ່າສົດຮ້ອນໆເລີຍ ນີ້ຄືແຊບຂະໜາດເລີຍ. ມັນເປັນຕາແຊບບໍ່ພີ່ນ້ອງ ແກງໜໍ່ໄມ້ຂ້ອຍ? ຜູ້ໃດບໍ່ທັນໄດ້ກິນເຂົ້າ ມາກິນນຳຂ້ອຍເດີ ເຮັດບັກຫຼາຍໜຶ່ງກິນຜູ້ດຽວນີ້ ພີ່ນ້ອງ ຄັກບໍ່ນີ້?